ຫຍັງ? ຕາຍຍ້ອນພາຂີ້ໝ້ຽງ. ມັນຕາຍຍ້ອນພາຂີ້ໝ້ຽງ ພີ່ນ້ອງ. ດັ່ງນັ້ນພີ່ນ້ອງ ເລື່ອງນີ້ນະ ເຂົາເຮັດຫຍັງ? ເຈົ້າໄປປະໝາດພາຂີ້ໝ້ຽງບໍ່ໄດ້ເດ້. ລຸງ ທຳໄມຕອນນັ້ນໄທເຖິງປົດອາວຸດຄອມມິວນິດໄດ້? ເຂົາເອົາອະໄລມາແລກ? ໃນຕອນນັ້ນ ປະເທດລາວກໍບໍ່ໃຫ້ຄອມມິວນິດໄທຢູ່ ເພາະຄອມມິວນິດລາວເປັນຄອມມິວນິດໂປຣຣັດເຊຍ ໂປຣຫວຽດນາມ. ຄອມມິວນິດໄທຢູ່ບໍ່ໄດ້ໃນປະເທດລາວ ຖືກຄອມມິວນິດລາວໄລ່. ໃນຕອນນັ້ນຈີນເອົາເຂົ້າໄປແລກ ປະເທດຈີນອຶດເຂົ້າ ໄປຜູກສຳພັນແລກເຂົ້າ, ອາເມລິກາຕັດສຳພັນ ໄມ່ມີເຂົ້າຂາຍ. ພໍດີອາເມລິກາໄປຈີນ ໄປເຈລະຈາກັບຈີນ ກໍເລີຍບອກວ່າໃຫ້ປະເທດໄທໄປຕິດຕໍ່ກັບຈີນຄືກັນ. ອາເມລິກາໄດ້ເຕືອນເດ້ ເພາະເຂົາຊິປ່ຽນຍຸດທະສາດການເມືອງ. ຊິເວົ້າຄວາມຈິງໃຫ້ຟັງ ບໍ່ແມ່ນວ່າໄທສະຫຼາດນັ້ນນີ້ດອກເດີ. ໃນຕອນນັ້ນອາເມລິກາກັບໄທເຂົາຜູກສຳພັນກັນແນບແໜ້ນ. ອາເມລິກາໄປຈີນ ໄທກໍໄປຈີນ. ການເປີດປະເທດກັບຈີນມາຕັ້ງແຕ່ພຸ້ນ, ຕັ້ງແຕ່ສະໄໝເຕີງສຽວຜິງ ຮູເຢາບັງພຸ້ນ, ຕັ້ງແຕ່ພຸ້ນ. ອາເມລິກາໄປຈັບສຳພັນກ່ອນ ເພື່ອຊິລົ້ມໂຊວຽດ. ຈີນກັບອາເມລິກາຮ່ວມມືກັນລົ້ມໂຊວຽດ, ລົ້ມລັດທິຄອມມິວນິດໃນຢູໂຣບ, ເປັນແຜນການຂອງອາເມລິກາ. ຄອມມິວນິດໄທໄປຈີນ ແລະ ຈີນຕັດຫາງປ່ອຍ, ຕັດຖິ້ມ, ໄມ່ໃຫ້ການສະໜັບສະໜູນ, ຄອມມິວນິດໄທກໍໄປບໍ່ລອດ. ເລີ່ມຕົ້ນຈາກຕັດຄອມມິວນິດໃນມາລາຢູກ່ອນ. ສາຍສຳພັນຈີນ ເພາະວ່າປອນປົດໃນຕອນນັ້ນເປັນຂອງຈີນ. ຂໍໃຫ້ໄທນີ້ຊ່ວຍປອນປົດ. ບໍ່ແມ່ນວ່າຢູ່ບໍ່ຢູ່ ອັນລຸງບໍ່ຢາກເວົ້າເບິດນະ. ບໍ່ຢາກເວົ້າເບິດເດີ. ໄທບີບໃຫ້ຈີນນີ້ຊ່ອຍປອນປົດ. ຊ່ອຍຜະເດັດການປອນປົດ ເພື່ອຢັບຢັ້ງຫວຽດນາມໄວ້ ເພາະວ່າຈີນນັ້ນບໍ່ຖືກກັບຫວຽດນາມ. ໃຫ້ຄອມມິວນິດໂປຣຈີນໃນຂະເໝນນັ້ນຕີກັບຫວຽດນາມ. ຫວຽດນາມສົ່ງທະຫານເຂົ້າມາ 200,000 ຄົນ, ຖືກຂະເໝນແດງຕີທີລະ ຕີເທື່ອນ້ອຍກັບຂະເໝນເສລີ, ຂະເໝນເສລີກັບຂະເໝນແດງຖືກກັນຕອນນັ້ນ. ຂະເໝນຊອນຊານກັບຂະເໝນປອນປົດຮ່ວມມືກັນ, ຮ່ວມມືກັນ. ໄທກໍເອົາອາວຸດຈາກຈີນມາໃຫ້ຂະເໝນປອນປົດກັບຂະເໝນຊອນຊານ. ຂະເໝນຊອນຊານເປັນຂະເໝນເສລີ ທີ່ຕັ້ງທັບຢູ່ໃນເຂົາອີດ່າງ, ເອົາອາວຸດຈາກເຂົາອີດ່າງໄປ, ຈາກເຂົາອີດ່າງ ຫຼື ຂ້າງເຂົາອີດ່າງນັ້ນແຫຼະ. ເປັນລູກນ້ອງຂອງໄທ. ປອນປົດເປັນລູກນ້ອງຂອງໄທ, ຄຸນຊອນຊານເປັນລູກນ້ອງຂອງໄທໃນເວລານັ້ນ, ກອງທັບໄທຊ່ອຍອາວຸດ. ພວກລຸງນີ້ກໍຍັງໄດ້ ພວກຄົນລາວນີ້ກໍຍັງໄດ້ໄປເອົາອາວຸດຈາກຂະເໝນແດງທີ່ເຂົາບໍ່ໃຊ້. ຂະເໝນແດງເຂົາໄດ້ອາວຸດໃໝ່, ເຂົາຖິ້ມອາວຸດເກົ່າ, ໄປເອົາອາວຸດນຳຂະເໝນແດງຢູ່ດົງຄັນທຸງ ຫຼາຍພັນກະບອກ, 3,000 ກະບອກພຸ້ນນະ, ເອົາມາບໍ່ໄຫວ. ຫຼັງຈາກຫວຽດນາມຕອນນັ້ນບັ້ນລົບ ບັ້ນລົບ ໃຊ່ ພູດຈິງແນ່ນອນ. ບັ້ນລົບຂອງຫວຽດນາມ 200,000 ຄົນເຂົ້າມາໃນຂະເໝນ, ຖືກຂະເໝນແດງກັບຂະເໝນເສລີຕີ, ຕີຂະເໝນ ຕີຫວຽດນາມຂອງເຮັງສຳລິນເຂົາຮ້ອງ, ຫົວໜ້າຂອງບັກຮຸນເຊັນນີ້ນະ, ເປັນລູກພີ່ຂອງບັກຮຸນເຊັນ ເຮັງສຳລິນນະ. ຕາຍໄປ 60,000 ຄົນ, ບາດເຈັບເປັນແສນ. ຫວຽດນາມຢູ່ໄມ່ໄດ້, ຢູ່ໃນຂະເໝນບໍ່ໄດ້, ຈຶ່ງຖອນອອກຈາກ ໜຶ່ງ ຄວາມກົດດັນຈາກອາເມລິກາ, ຈາກຈີນ, ຈາກທົ່ວໂລກ ກົດດັນຫວຽດນາມ. ຖ້າຖອນອອກໄປຈາກຂະເໝນ ຈະໃຫ້ການຊ່ວຍເຫຼືອ, ຈະຄ້າຂາຍ, ຈະເປີດ, ຈະຢຸດແຊງຊັນ. ຕອນນັ້ນຄລິນຕັນກໍໄປບອກວ່າ ຂ້ອຍຈະເປີດການຄ້າໃຫ້ເຈົ້າ, ໃຫ້ເຈົ້າໄປຄ້າຂາຍໄດ້. ຫວຽດນາມຈຶ່ງຖອນອອກ ແລ້ວກໍຄ້າຂາຍ. ຫວຽດນາມເຂົ້າຕະຫຼາດການຄ້າບາດນີ້ ກໍເລີຍຢຸດສົງຄາມ. ຫວຽດນາມຖອຍອອກຈາກສົງຄາມໃນຂະເໝນ ແລະ ເອົາເຂົ້າມາລາວ, ຖອຍອອກຈາກຂະເໝນມາເຂົ້າລາວ. 1995 ຫວຽດນາມມາເຂົ້າລາວ, ອອກຈາກຂະເໝນມາເຂົ້າລາວ. ຖອຍຈາກຂະເໝນມາຢູ່ລາວສ່ວນໜຶ່ງ. ນີ້ພີ່ນ້ອງ ຫວຽດນາມຕາຍຫຼາຍຍ້ອນຫຍັງ? ເພາະວ່າໄດ້ອາວຸດເດ້. ຂະເໝນເສລີກັບຂະເໝນແດງຢູ່ນຳກັນເດ້. ຊາດຂະເໝນກໍສູ້ລົບກັນໃຫຍ່. ສຸດທ້າຍຫວຽດນາມຖອຍອອກໄປແລ້ວ ຮຸນເຊນກໍໄປບໍ່ໄດ້. ພວກຂະເໝນເສລີກັບຂະເໝນແດງໃກ້ຈະປົດປ່ອຍແລ້ວ, ຕີເຂົ້າກຸງພະນົມເປັນແລ້ວ. ປະເທດໄທກັບປະເທດໃນໂລກນີ້ ຢ້ານຂະເໝນແດງຄືນມາອຳນາດອີກ, ຢ້ານຂະເໝນແດງຄືນມາອຳນາດ ເລີຍຢຸດ ຂໍໃຫ້ຂະເໝນແດງຍຸບ. ໂລກບີບໃຫ້ປະເທດໄທຍຸບຂະເໝນແດງ. ຖາມວ່າຂະເໝນແດງເອົາເງິນມາຈາກໃຫນມາຊື້ອາວຸດ? ຮະ? ພີ່ນ້ອງຄົນໄທຮູ້ບໍ່ ເຂົາເອົາເງິນມາແຕ່ໃສຊື້ອາວຸດ? ບໍ່ແຮ່ ໃນເຂດບັນເຈມັນເຈ ສະຫວາຍຣຽງ ບັດດາບອງ ຂຸດເອົາຈົນເບິດ. ບໍລິສັດໄທເຂົ້າໄປຂຸດຄົ້ນບໍ່ເພັດ ບໍ່ຈະລະໄນ ບົດແກ້ວມະນີຕ່າງໆ ໄດ້ເງິນໂຕນັ້ນແຫຼະ ຊື້ອາວຸດ ຊື້ເຂົ້າ ຊື້ນ້ຳ. ນີ້ ນາຍຊັ້ນຜູ້ໃຫຍ່ຈັ່ງມາໄວ້ຢູ່ລາດພ້າວນັ້ນແຫຼະ. ໃຊ່ຄັບ ເປັນແບບນັ້ນແຫຼະ. ຫຼັງຈາກນັ້ນແລ້ວກໍເຕະຂະເໝນແດງຄືນໄປ, ເຕະຂະເໝນແດງອອກໄປ ຄືນໄປປະສົມກັນກັບ ໄປລ້ຽງຮຸນເຊນ. ພີ່ເບິ່ມໄທກໍບອກວ່າ ທ່ານປົນປົດ ທ່ານຕາມອກ ທ່ານຂຽວສຳພັນ ຕອນນີ້ທ່ານກັບປະເທດໄດ້ແລ້ວ ຮະ ທ່ານກັບປະເທດໄດ້ແລ້ວ ເພາະວ່າຈະມີການເລືອກຕັ້ງ ແລ້ວທ່ານກໍຖອດອອກ ພວກເຮົາຈະສະໜັບສະໜູນໃຫ້ຮຸນເຊນເປັນລັດຖະບານ. ແລ້ວຊິໄປດ່າມັນຫຍັງ ດ່າຮຸນເຊນ ກໍເຈົ້າຕັ້ງມັນຂຶ້ນມາ ເຈົ້າສ້າງມັນຂຶ້ນມາ ເຈົ້ານະສ້າງມັນຂຶ້ນມານະ. ປະຊາຊົນຂະເໝນເຂົາຊິປົດປ່ອຍບັກຮຸນເຊນໄປແລ້ວນະ ເຈົ້າພັດຍັງໄປຈັດຕັ້ງມັນຂຶ້ນມາ. ເຂົາເລືອກຝ່າຍເສລີໄດ້ແລ້ວນະ ເຈົ້າບໍ່ມັກຝ່າຍເສລີ ເຈົ້າບໍ່ມັກລະນະລິດ ເຈົ້າບໍ່ມັກສິລິວຸດ ເຈົ້າບໍ່ມັກສຳເລັງສີ ຫ້າມສຳເລັງສີເຂົ້າປະເທດໄທ ຫ້າມຢຽບປະເທດໄທ. ເປັນຫຍັງ? ເຈົ້າບໍ່ມັກ ເພາະວ່າພວກນີ້ກິນຫົວບໍ່ໄດ້. ໃຫ້ຮຸນເຊນກຳອຳນາດໄດ້ກິນດີກວ່າ ຮຸນເຊນປ່ອຍໃຫ້ກິນ. ກໍເລີຍເຮັດວຽກກັບຮຸນເຊນ ເຮັດໄປເຮັດມາ ຮຸນເຊນໃຫຍ່ຂຶ້ນ ໃຫຍ່ຂຶ້ນ ໃຫຍ່ຂຶ້ນ ຈັບມືກັບເສື້ອແດງ. ພວກເສື້ອແດງນີ້ຕ້ອງໄປປະທ້ວງຢູ່ຮຸນເຊນພຸ້ນ. ຈຳໄດ້ໄໝ? ນັດທະວຸດ ໄສເກື້ອ ຈະຕຸພອນ ພົງພັນ ເອົາຂະບວນໄປຮັບຕ້ອນທັກສິນຢູ່ພຸ້ນ ຂະເໝນພຸ້ນ ໂຫ່ກັນຢູ່ຈັ້ງ ຈັ້ງ ຈັ້ງ ລຸງກໍເບິ່ງເບິດມື້ເບິດຄືນ. ຈຳໄດ້ໄໝລະ? ຫຼືວ່າລືມແລ້ວ? ມາຕອນນີ້ປັບ ຈັດການຜົນປະໂຫຍດຂອງທັກສິນໝົດແລ້ວ ໝົດແລ້ວ. ເອົາຫຍັງບາດນີ້? ຈັດການຮຸນເຊນບາດນີ້ ເຮັດເສິກກັບຮຸນເຊນບາດນີ້. ມັນອະໄລກັນວະ? ທະນະພອນ ແມ່ນຄັບ ວ່າຊັ້ນ ແມ່ນຄັບ. ປານວ່າລຸງສຸນທະລາຕາບອດ ຂ້ອຍບໍ່ໄດ້ຕາບອດດອກ. ຄອມພິວເຕີຂ້ອຍມັນບັນທຶກໄວ້ເບິດຢູ່ໃນນີ້ ຫາກຂ້ອຍບໍ່ຢາກເວົ້າເບິດເດີ. ຄັນຂ້ອຍເວົ້າເບິດນີ້ ພວກເຈົ້າຊິອາຍຂ້ອຍ. ທ່ານ ຊຳເຣັງສີ ເປັນຫົວສາກົນນິຍົມ ເປັນຫົວປະຊາທິປະໄຕ ເຂົາຮັບໄມ່ໄດ້ ເພາະວ່າຜົນປະໂຫຍດນັ້ນມັນບໍ່ໄດ້. ຄັນມີປະຊາທິປະໄຕແລ້ວ ເຂົາກໍເວົ້າເດ້ ບໍລິສັດຕ່າງໆ ທີ່ເຂົ້າໄປຈົກຕັບຈົກໄຕເຂົາ ເຂົາກໍຊິເວົ້າເດ້. ບໍ່ເອົາ ຢາກໄດ້ໂຈນ ຢາກໄດ້ໂຈນຮຸນເຊັນຂຶ້ນມາອຳນາດ ລ້ຽງໂຈນເພື່ອໂຕເອງຈະໄດ້ປະໂຫຍດ. ເຮັດໄປເຮັດມາໂຈນທໍລະຍົດບາດນີ້. ຕັ້ງແຕ່ກ່ອນນອນຫ້ອງດຽວກັນ ນອນຂ້າງກັນ ມີບ້ານໃຫ້ນອນ ເປັນແກ້ວເປັນດອງກັນ. ໃນຕອນນີ້ໄມ່ເປັນແລ້ວ ຜີກໍໄມ່ເຜົາແລ້ວ ແຕ່ຕອນນີ້. ກໍແຄ່ນີ້ແຫຼະ ເປັນນ້ຳຈິ້ມນະ. ລູກຫຼານທີ່ໄມ່ຮູ້ຈັກການບ້ານການເມືອງ ບອກເປັນນ້ຳຈິ້ມກໍໄດ້ ບອກເປັນປຣິດສະໜາກໍໄດ້ ເຕືອນສະຕິໄມ່ໃຫ້ລືມກໍໄດ້ນະ. ດັ່ງນັ້ນ ຄົນລາວ ຄົນຫຍັງ ຄົນໄທກໍຢ່າ ໃຫ້ພວກທ່ານສຶກສາໃຫ້ມັນດີ. ຂ້າພະເຈົ້ານີ້ ຂ້າພະເຈົ້າບໍ່ເວົ້າໄປເຖິງປະຫວັດສາດດອກ. ໃຫ້ສຶກສາໃຫ້ດີ. ເກມໝາກດ້າມ ໃຄເຄີຍເລ່ນດ້າມໄໝ? ເລ່ນໝາກຮອດໄໝ? ເລ່ນດ້າມ ດ້າມເອົາຝາເບຍມາເຮັດກັນນີ້ນະ. ເຮົາເອົາຝາເບຍກັນມາ ຝາຢູນິສະປອດມາເຮັດກັນນີ້ນະ ຫຼິ້ນໄປຫຼິ້ນໄປ ສູດໃຫ້ກິນກໍມີ ເຕັ້ນຂ້າມກິນສາມໂຕກໍມີ. ເຂົາຫຼິ້ນແບບນີ້ ຫຼິ້ນສົກກະປົກກໍໄດ້. ທີ່ລາວເປັນຄົນຊື່ນະ ຄົນສາສະໜາພຸດຊື່ໂພດ ມີແຕ່ສາທຸ ຄອຍບຸນໃນພະພຸດ ພະທຳ ພະສົງ ພະເຈົ້າກະຢ່າລະ. ໄຫວ້ຫາແຕ່ພະບາງ ພະແກ້ວມໍລະກົດ ພະອົງຕື້ ເຮົານົບຫາ ແຕ່ຕາເຮົາບໍ່ໄດ້ມືນ ເວລາເຮົານົບ ເຮົາຫຼັບຕາເດ້. ໄມ່ເລ່ນ ເຂົາໄມ່ໄດ້ເລ່ນ. ສຸຄົນສຸອ່ານກິນກັນ ເຂົາໄມ່ໄດ້ເລ່ນ ເປັນເກມ. ໃນເມື່ອຜົນປະໂຫຍດໄມ່ລົງໂຕແລ້ວ ເຂົາກໍຟັດກັນ. ເພາະມັນໄມ່ໃຊ່ປະຊາທິປະໄຕຕົວຈິງ. ມັນໄມ່ໄດ້ເລ່ນລະຄອນນະ ມັນເປັນຕົວຈິງນະ. ຜົນປະໂຫຍດໄມ່ລົງໂຕ ເຂົາຟັດກັນ. ຮູ້ຈັກຜົນປະໂຫຍດໄໝ? ໄມ່ໃຊ່ປະຊາທິປະໄຕ ມັນເລື່ອງຜົນປະໂຫຍດ. ເຫັນແລ້ວບໍ່? ເຂົ້າໃຈແລ້ວບໍ່ລະບາດນີ້? ດັ່ງນັ້ນພີ່ນ້ອງ ເລື່ອງເຮົາຕ້ອງການປະຊາທິປະໄຕນີ້ ເຮົາຕ້ອງການມີປະຊາທິປະໄຕ ມີພື້ນຖານມະນຸດສະທຳ ມີພື້ນຖານເສລີພາບນີ້ນະ. ເຮົາເບິ່ງອີຣານກໍບໍ່ແມ່ນແຫຼະ ເຮົາເບິ່ງໂລກນີ້ກໍບໍ່ແມ່ນແຫຼະ ແລ່ນນຳປະໂຫຍດເບິດ. ຄວາມເປັນປະຊາທິປະໄຕນີ້ເກືອບຊິບໍ່ມີຄວາມໝາຍ. ສະຫະປະຊາຊາດກໍບໍ່ມີປະຊາທິປະໄຕ ບໍ່ມີສິດທິມະນຸດ ເປັນເສືອກະດາດເບິດແລ້ວ. ເຮົາຊິເພິ່ງໃຜຊະຕອນນີ້? ເຮົາຕ້ອງໄດ້ເພິ່ງໂຕເຮົາເອງເດ້ ລຳແຂ້ງລຳຂາເຮົາເອງເດ້. ດັ່ງນັ້ນໃນປັດຈຸບັນນີ້ ຄົນລາວຕ້ອງຕຽມພ້ອມຮັບສະຖານະການ. ອີຣານກໍເຈີໄປແລ້ວ. ຫຼັງຈາກນີ້ເຂົາຊິຢຸດຈາກອີຣານນີ້ ປ່ອຍຄົນອີຣານລຸກຂຶ້ນບາດນີ້ນະ. ຕັດຫົວງູແລ້ວນະ ອ່ອນລົງມາແລ້ວນະ. ນ້ຳມັນກະເບິດໄປ ເງິນກະເບິດໄປ ບຸກຄະລາກອນກະແຕກໜີ ພາຍໃນກະຈັດການກັນບໍ່ໄດ້ແລ້ວ ປ່ອຍມຶງເອົາບາດນີ້ຊ່ອງວ່າງ. ປະຊາຊົນກະລຸກໄລ່ໄດ້ແລ້ວບາດນີ້. ຕຳຫຼວດກະໄປພໍຕຳຫຼວດແລ້ວ ຕັດຫົວໄປແລ້ວ. ອາເມລິກາເຂົາເດັດຫົວເບິດແລ້ວ. ດຽວນີ້ອິດສະຣາແອນກໍບອກວ່າໃຫ້ປະຊາຊົນອີຣານນັ້ນ ລົ້ມລ້າງລະບອບການປົກຄອງນີ້ຊະ. ພວກນີ້ເຂົາບໍ່ຢ້ານບາບດອກ ນ້ອງທະນະພອນ.